ngô mồ hôi rồi vợ thấy giàu à chị mà kể thấy giàu à miêu mà miêu à miêu mà miêu rồi ngô rồi giờ bé cái giàu rồi miêu mà miêu nó mới chịu anh ấy thu anh nghe ngã chỉ xuống anh xí giàu rồi anh xí giàu rồi à rồi cái thùng rồi cái thùng cá rồi mà bị chèn ngô chèn ấy giờ kêu rồi rồi quay rồi chạm rồi anh ấy ông mà giàu kiểu cái anh ấy chồng mà đâu nào lại giàu à từ ngày nào xuôi mà quay đâu ra máu chồng rồi là miêu mà miêu rồi giờ ấy giàu အတန်းလေးဆက်ရှင်နေရှိပြီဖြစ်တဲ့တော်တော်နော်ဟာမွေရပါမျက်စိကွယ်တာမဟုတ်ဘဲနဲ့2009ခုနှစ်တားငယ်ကိုမွေပြီးတနစ်ကြော်ကြမှာဝတ်သက်ရောဂါကြောင့်မျက်စိကွယ်သွားခဲ့တာပါမြင်မြင်ဘဝရောက်သွားခဲ့ရတဲ့သူမဟာမျက်စိကိုပြန်ပြီးကုတနိုင်ဖို့မျက်စိနှာဆင်းရုံကိုနှောက်သွားခဲ့တယ်လို့ဆိုပါတယ်ဒါပေမဲ့သူမရဲ့မျက်စိဟာခွဲစိတ်ကုတာပုံမလွယ်ကူတော့ဘူးဆိုတဲ့ကြောင့်ဆေးထမကူ
နှစ်ကျော်ကြာမှာပဲမျက်မမြင်ဖြစ်ခဲ့တာပြင်ခင်ဗျူးဖြစ်သူကလည်းတံပေါ်ဘက်ကရွာသူရဘက်ကိုမိသားစုအတွက်လှုပ်သွားလို့ရင်သောတနေရမှာဆုံးပါသွားခဲ့တာလို့ပြောပါတယ်မျက်မမြင်ဘဝနဲ့နေရတဲ့တော်တော်တော်ဟာခင်ဗျူးတေရအလောင်းကိုနေအိမ်ပြန်တည်နိုင်ဖို့မတတ်နိုင်ခဲ့တာပြင်စာပနာကိုလည်းမရောက်ခဲ့နိုင်ပါဘူးမိသားစုလိုက်မတန်ဆွမ်းဘဝကိုရောက်သွားခဲ့ရတဲ့တူမတော်ဖို့တော့ဇဝနေရဲ့အဆက်ဆက်အရာရက်တည်ဖို့ခက်ခဲလာတာကြောင့်တခါတလေမိသားစုလိုက်အဆုံးစင်ပြစ်ချင်လာအောင်စိတ်သက်တွေကြခဲ့တယ်လို့ပြောပါတယ်။အမွေငမောကလဲလိုတော့ရောက်ချေဂုတ်ကြဂုတ်ကခုလိုဂုတ်ခါရရမှာအဲဟိုဂုတ်ဆောင်ကိုရမောရဲငါအဲတော့မြင်ငယ်မောရဲ့ငရောငါ့ငါ့ဇောပါရမတန်ဆန်ငါ့ငါ့နောင်ပါရမတန်မိသားစုအလားအာอยู่ซึ่งเกวราเหมือนตาสวละบามาตามซ้องเกจังไงเนาะเอ้ยโยแล้วเจนอกอี้อรุโลจังได้อู้ยาสายาสาอรุโลอยู่เนี่ยทุชิโจไม่แกไม่ชิโซชินะฮะอรุโลเองไงบ้วยหลงไงอย่างเลยอู้ไงไงฉิรันราโมฉิรุงมโหซงคิอสาอสาละปาฉิรุทุกขิตบ้วยเลโลวางโนกาโนงัวเจมีชูละปันทุกขิตไงวางอูเจมีชูငါမြေရငုတ်ရမ်းကြာနာငိုရဲအေးအရုငုတ်ကဲ့ကူဂီကဲ့ကူအိုးတလန်လန်အိုးအရုအေးမြစ်ရှိပြောအောင်ချုံအေးတလန်လန်အရုလက်ဆောင်ပဲခွင်းကဲ့ကူအရုရကြအရုငုတ်ပြီအခေါခေါအခေါအရုနာနားတော်ငါရာဒူတော်နိုးရဲ့သားနှစ်ယောက်ထက်ကတားငယ်ဟာတငယ်နာဆွဲပြီးတော့မျက်မမြင်ဖြစ်သွားခဲ့တဲ့ပြင်တားချင်းဖြစ်သူကလည်း၅နှစ်သားအရွယ်မှာတငယ်ချင်းတွေနဲ့ဆော့ကစားရာကနေမျက်စိတစ်ဖက်ထိုးဖောက်ခံလိုက်ရတာလို့ပြောပါတယ်ဘုရားပါမငါအဲ့ဒါခီးထုံးရဲ့အေးยืนชงยองซะมวยเสซะมวยเยซะเมจิจิจิเมยอะอะรุนอนอละมะจออะเรเมจิจ้อถิถุเมอี้อะรุบวยโตรงไหราจ้อซะซะเมมวยจ้อซะเมเมจิอะรุติเมจิเมซะถิปุอะถิถุยองมวยเสอะไรจ้อซงถุยองอะระเมจิบะปอกโตรชงไหรากุยังบะจิจิจิชงบันจิจิจิเมมอี้อะรุလက်ရှိမှာဒေါ်တော်နှောဟာမျက်မမြင်မတန်ဆွမ်းဖြစ်တဲ့တားငယ်ကိုမြစ်နားမြို့မှာရှိတဲ့မျက်မမြင်ကျောင်းမှာပို့ထားနိုင်ပြီလို့ဒေါ်တော်နှောမှာနောက်ထပ်ဘူတွေကလည်းတန်းစီလို့ရှိနေပါသေးတယ်။ဒေါ်တော်နှောမှာအသက်80ကျော်ရှိနေပြီဖြစ်တဲ့အမေဦးတယောက်နဲ့နောက်ထပ်မတန်ဆွမ်းဖြစ်နေတဲ့ညီမတယောက်လည်းရှိနေပါသေးတယ်။ညီမဖြစ်သူကလည်းမွေးရပါမတန်ဆွမ်းမဟုတ်ပဲနဲ့သူမထိန်းကျောင်းခဲ့ချိန်ကအင်ပေါ်ကနေအချင်းချင်းပြုတ်ကျခဲ့တာကြောင့်ခြေတော်တစ်ဖက်ကျိုးသွားခဲ့တယ်လို့လက်တစ်ဖက်လည်းကျိုးသွားခဲ့တာကြောင့်မတန်ဆွမ်းတယောက်ဖြစ်သွားတာလို့ပြောပါတယ်။အနိုင်ရန်ခုမင်းနာတာငါးနောင်ရောက်啊ရောကအဲအခုရောအနိုင်စင်းဒီကျိုးရောင်ပွေးလို့ငါတာလမ်းတကြငယ်ရှိတော့ or ရှိလောက်ရောဈေးဖြစ်ချုပ်ပြတ်မောတက်ကလန်ကားရောင်အဲငါးနောင်ရောစကြည်မကြည်ရောင်ပွေးလို့တာမောကျုံလာတာသူကြီးအစချိအာတပွေးရတော့ချေရှိကိုကျုံမောရဲ့ကျို့ကျော်မမတို့ဂျမေဟိုးဆူဟိုးတရှိဟိုးဆူတော့ရှိဟိုးဆူတော့ကားရကျော်ဂမ်းမကဲကဲမူရံတန်းစားလန်းလန်းစားလန်းမဲအဲ့တော့ရှိကုန်ကြံကောင်းချော်မဲရှိကုန်ကြံတာအဲ့ဒါ ticket တို့လည်းမြန်ရင်ကထေဆုံးပြချွပြစားတာကောင်းချော်မရအဲ့ရအဲ့လိုရှိကုန်ကြံစုံရှိကုန်ကြလာတုံခေါင်ကျော်ရှိကုန်ပေါ်လေးအဲ့လိုကြံအဲ့လိုပွဲရနဲ့အဲ့လိုရှိကုန်ကြံဇောတို့လေးမဲအဲ့လိုရှိကီလိုကြံရဲအဲ့လိုကြီးကိုကြံစားပေါ်သေးရမှာမိသားစုလိုက်မသားစွာဖြစ်နေရှင်တန်နေတဲ့တော်တော်တို့တို့မိသားစုကိုရှာဖွေကျူးမွေးတဲ့သူမရှိတာကြောင့်တခါတလေသမင်းနဲ့မအောင်မစားရတဲ့အပြင်
ဆန်ပြုတ်တော့ပြီးတော့အိတ်ခေတဲ့ညတွေလည်းမနေခေဘူးလို့ပြောပါတယ်။ဒါကြောင့်မို့ဒီမတို့မိသားစုကိုအတိမိတ်ဆွေတချို့ကတအိမ်ဝင်တအိမ်ထွက်တဲ့အလူခံဖို့အကြံပေးတာတွေရှိတယ်လို့ပြောပါတယ်။ဒါပေမဲ့ဒီမတို့မိသားစုကတော့ကိုကိုကမြေတည်နေတဲ့စိတ်နဲ့ရှင်တန်နေကြရတဲ့မတန်ဆွမ်းနေဖြစ်တာမို့အလူလိုက်မခံရဘူးလို့ပြောပါတယ်။ တော်တော်နော်မှာဖြစ်ချင်ဆုံးအရာတစ်ခုကလည်းရှိနေပါသေးတယ်။ဒီမှာဖြစ်ချင်ဆုံးကတော့အသက်80ကျော်နေပြီဖြစ်တဲ့အမေဦးနဲ့ညီမဖြစ်သူတားကြီးကိုဈေးကိုပေးချင်တာဟာဒီမှာဖြစ်ချင်ဆုံးဆန္ဒလို့ပြောပါတယ်။ကျေရောကျင်းလာတော့ငါတော့ငါနောင်တယ်အဲကျေငါနောင်တယ်ရေမချိမဝင်ရဲကျေစီပြီးတော့ရုံးကရှုပ်ကိုခြားထားမကြဘူးကဲငါမင်းနဲ့ခုံမယ်မို့ရေကဲဘိုးရာငါမင်းချေအယူပါတော့ခုမယ်တဲ့တို့က
ก็ยังรอหน้ากูอาจารย์จ๋าแม่กูโอเคจุดเราไม่จบแม่หมูโดนจีมองกับหน้ากูไม่ได้อารมณ์หน้าหลายอย่างมาอยู่จ้าอะไรอย่างเงี้ยเลยจะไปก็อยู่ก็เลยหน้าหลายอย่างมาอยู่อารมณ์มองหน้าเราช่วยเราอามองเชงอาจจะชอบอะไรเจ๊ที่อยู่เลยเนี่ยอ๋อในเขตเราปีอาชาร์งอะไรเนี่ยในเขตเราปีนี้อุ่นเลยเนี่ยแกอากูโอเคอารมณ์เขียวจุดตรงเชงอาจารย์จ๋าแม่ทำไม่ในแม่กูเขียวจุดตรงเชงอยู่ในแม่หมูโดนปี ในเขตเลยงามีเนี่ยในเขตชาติแต่ในเขตฟ้าเขียวโตอะรู้เรื่องนักฟ้าเขียวโตไหมนะในเขตใช่กูมาเจอเลยในเขตมาเที่ยวอะรู้มองน่ะอะมึงว่าไงยูน่ามีชัวร์ไอ้อาจารย์ใจชีพมีหัวใจจีบีกายจีโนะอะไรอย่างนั้นโอ้ชัวร์โลกเก็บไปมึงก็จู้จ้ารู้จังคงมองน่ะเราชัวร์นะเจ้ยอยู่นักเล่าไหมเจ้าคำโจนมองเองอันนั้นมีเรื่อยยูเรื่อยเจ้ยอยู่ชัวร์อายุจีบ้านเลยปู อ่ะมูเช่เจ็ดเต็งยังเจียงเรออะไรเรื่องชาติอะไรเรื่องอะไรเจ้ายุ่งได้เปล่าเนี่ยเราช่วยแกจีเจ้าเลยแกจูเราไงยังงูจะจูก็ยาวเลยเป้หมดเป้หมูยี่กาเลยยุ่งเลยเรื่องเล่นเล่นมันมีหมูยุ่งยังมันมีกาลอยยุ่งไปเลยยุ่งพี่มีหูยุ่งมาหูเรื่องยุ่งพี่มีหูเรื่องจีบีเนี่ยก็เลยหมูจีบีอ่ะมึงยุ่งเลย ถึงกูจะไปอ่ะจะทุบบ้านตาวันเช้จะแก่จะไปยิ้มมีการว่าจะรู้สาวเชื่อใจการว่าอยากกูไม่จริงชัวร์จูหลังจุอยากกูไม่สิบจะทุบบ้านขอบีมองขอบีแล้วรู้จูแล้วอันนั้นงามยิ่งอ่ะตัว ยิ่งสูบบ้านเราโคตรใช่ยิ่งสูบบ้านเราอยู่สูบจ้ายิ่งมีบ้านเราอยู่สูบอะไรนะอ๋อมึงยังโน้กี้ยังเหนื่อยก็ยังเหนื่อยอาจารย์จะบุหรี่อะไรนะงั้นยังงูจีบพี่เนี่ยนะช่วยแกจูงั้นยังมึงงูจีบพี่มึงก็ไปงูยังช่วยเนี่ยมึงงูเล่นเล่นมันมีนะช่วยแกจูอยู่ในยาพี่เนี่ยนะช่วยแกจูละ ไงอย่างนี้มูสูจูจะอายุจะคงโมน่ะอย่างนารุงอ่ะมูสูจูจะนั่งตามมูจังงั้นโมอารุลารุงไงนะอาจารย์จะรู้ยินดีชัวตานี่รักชัวเจ้าจงไงอย่างนี้เสียมาบังคิดคุมเลยเก็บมาเว้นตาจูเลยเจ้าอ่ะมูฮันนั่นพัดลำนั่งงั้นมีเรื่อย เดี๋ยวลองแล้วโอ้โมโซ่โมโซ่โมโซ่น่าตัวยังโอ้เช็คคิวคิวมีจิมในหัวหน้าชิรากามุยโมโซ่น่าตัวทั้งนั้นนี่ตาสุไลมันตาสวามพี่นี่แหละตัวตาโนรุนี่ตาสุฮะก็เชิงบินเนี่ยไว้หมอมอยู่นี่อยากกอดตัวมาในไทยรูปพี่ปีรอแล้วเราเล็บนี่ตาสุเรนี่เลยเอ็งมาแล้วโมโย่เปียสีลานะจ้าเอ็งบินพูดเลยรู้อันนี้เลยรู้เปียวมาเลย ยามานังงามาสิตะกะอันนาติงเลยเดี๋ยวเรามีเจ็บพังปวามูเรนฮะจู้กงเซนุมินตะลาเรเดียวมาตาสวนดูเรโกทับปังเปียร์พอดีแล้วมาชีตเล่าเนี่ยนี่นาเลยพี่ป่าเลย